ཀ་ས་ཇུ། ཏེ་ནེ་ད་ང་ཏང་ཡང་ནཱ་ལེནྡྲའི་ཆགས་རབས་སི་སྐོར་ཡང་ནེ་ཙ་པིག་མདོར་བསྡུས་ཙོགས་ཤིག་ཞུ་ན། ད་ནཱ་ལེནྡྲའི་བྱུང་རབས་པོ་ད་དེ་རིང་ཐ་མ་བོ་ཨིན། མཇུག་མ་ཨིན། ཅི་ཞུ་ན་ང་ཏང་འདི་འགོ་འཛུགས་པོ་ཏེ་ནེ་སྟོན་པ་ཐུགས་རྗེ་ཅན་ནི་མཛད་རྣམ་ནེ་མཛད་པ་12་ནེ་ཏེ་ནེ་ང་ཏང་ངི་རགས་ཏེ་ཏེ་ནེ་ནཱ་ལེནྡྲའི་བྱུང་རབས་ཙོགས་སི་ཀ་ལེབས་ཏེ་ད་ཏེ་ནེ་ནཱ་ལེནྡྲ་ཨི་ཟུག་ག་ད་མ་ཞུ་རྒྱུ་མ་མང་པོ་ཡོད་ཀྱག། ད་ཨིན་ན་མདོར་བསྡུས་ཙོགས་ཤིག་ཞུས་ཏེ་ནང་ད་ཡང་ཐུགས་ཕན་གསོ་ཅེས་ལ་ཡང་ཏེ་ནེ་ང་ཏང་ནཱ་ལེནྡྲ་མཇལ་ལ་སྐྱོད་མཁན་གུན་ལ་ནཱ་ལེནྡྲ་ཙམ་ཞིག་རྩ་ཆེན་པོ་ཨིན་ཞུ་མཁན་པོ་ཏེ་ནེ་དག་ས་ང་ཏང་ཏེ་ནེ་རྒྱན་དྲུག་12་ཡ་པཎ་གྲུབ་17་ཞུས་ཏེ་ད་ཏེ་ཟུག་གསུང་ཅེས་མ་མང་པོ་ཡོད་ཀྱག། འོ་ད་ཁོང་ཚང་མ་ཏེ་ནེ་ནཱ་ལེནྡྲའི་པཎ་གྲུབ་དང་མཁས་པ་ཨིན་ཚུལ་རྐྱང་ཀ་ཨིན་ནོག། བདེན་པའི་ནང་པ་སངས་རྒྱས་པའི་ཏེ་ནེ་ང་ཏང་མདོ་སྔགས་གཉིས་ཀྱི་བསྟན་པའི་འབྱུང་གནས་ཏེ་ནེ་ནཱ་ལེནྡྲ་ཨིན་ནོག། ཏེ་མ་ཚད་ཏེ་ནེ་ད་དག་ས་ང་ཏང་རྒྱ་གར་ཨིན་འགྲོ་ད་ཕྱིའི་རྒྱལ་ཁབ་མ་མང་པོ་ཞིག་ནང་པའི་རྒྱལ་ཁབ་ཙམ་ཞིག་ཡོད་ནའང་འོ་ད་ཏེ་ཚང་མ་ཏེ་ནེ་བདེན་པའི་སྟོན་པ་ཐུགས་རྗེ་ཅན་ནི་གསུང་དྲི་མ་མེད་པ་བོ་མདོ་དང་སྔགས་གཉིས་ཀ་ཏེ་ནེ་དར་རྒྱས་གོང་འཕེལ་ཆ་ཅེས་པོ་ནཱ་ལེནྡྲའི་ཏེ་ནེ་སྐུ་དྲིན་ལ་ཨིན་མཁན་པོ་ང་ཏང་ཞུ་དགོས་ཤེས་མེད་ཀྱག། འོ་ད་ད་ནཱ་ལེནྡྲ་བོ་ཏེ་ནེ་བདེན་པ་དག་ས་ང་ཏང་ཐང་ཟན་ཁོང་ངི་ཏེ་ནེ་ལམ་ཡིག་གི་ནང་ཏེ་ནེ་བདེན་པའི་མ་གསལ་པོ་གསུང་ང་མཛད་དེ་ཡོད་ཀྱག། ནཱ་ལེནྡྲ་ཞུ་མཁན་པོ་ཏེ་ནེ་བདེན་པའི་ད་ཡར་རྒྱས་མཐོན་པོ་ཡོད་མཁན་དང་ནཱ་ལེནྡྲའི་ནང་ཏེ་ནེ་པཎ་གྲུབ་ཙམ་ཞིག་བཞུགས་ཏེ་ཡོད་མཁན། ཏེ་ནེ་དགེ་སློང་ཙམ་ཞིག་ཏེ་ནེ་ང་ཏང་སློབ་སྦྱོང་ནེ་ན་མཛད་དེ་པིན། ད་ཏེ་ནང་ནེ་ཏེ་ནེ་སྡེ་སྣོད་གསུམ་ཀ་ཐུགས་སུ་ཆུད་མཁན་ནི་ཏེ་ནེ་གདམས་ངག་ལ་ཞུས། ཏེ་ནེ་དགེ་སློང་པད་མ་མང་པོ་བཞུགས་ཏེ་ཡོད་ཀྱག། འོ་ད་ཏེ་འོ་ལ་ཏེ་ནེ་སྡེ་སྣོད་འཛིན་པ་ཞུས་ཏེ་ཏེ་ཚོ་མཚན་རྟགས་སལ་ཅེས་དང་ད་མཇུག་མཐའ་བའི་ཀ་ཏེ་ནེ་ནཱ་ལེནྡྲ་བོ་ང་ཏང་བདེན་པའི་དག་ས་ད་ཉམས་རྒུད་ཆ་ཅེས་པོ་གཙོ་བོ་འོ་ད་གཅིག་ཏུ་ཏེ་ནེ་ཏཱ་ར་ནཱ་ཐའི་དག་ས་ཡ་ཏཱ་ར་ནཱ་ཐའི་ལྟོས་གསུང་ང་མཛད་ད་ནོག། ཏེ་ནེ་བདེན་པའི་ང་ཏང་རྒྱ་གར་རི་ནང་ཏེ་ནེ་མུ་སྟེགས་པའི་ཨ་ཅཱརྱ་ཀ་བ་ང་ཏང་ཤང་ཀ་ར་ཅཱརྱ་ཞུ་མཁན་པའི་དུས་སུ་ཏེ་ནེ་མ་ཉམས་ཆག་ཆེན་མོ་ཆ་བཅུག་ཀྱག་ཞུ་མཁན་དང་ཏེ་ན་ཙོགས་ལ་དག་ས་ང་ཏང་ཨ་ཅཱརྱ་སང་ག་ཨ་ཅཱརྱ་ཞུ་མཁན་པའི་ཡང་ཏེ་ནེ་ནཱ་ལེནྡྲའི་ནང་རྩོད་པ་བཏང་སྟེ་ཏེ་དུས་ཏེ་ནེ་དཔལ་ལྡན་ཆོས་ཀྱི་གྲགས་པ་དཔལ་ལྡན་ཆོས་གྲགས་དྷརྨ་ཀིརྟི་བཞུགས་ཏེ་ཡོད་ཀྱག། ལན་ཕོག་གསུམ་ཏེ་ནེ་དཔལ་ལྡན་ཆོས་གྲགས་སི་སྐུ་མདུན་ནེ་ཕམ་ཕོག་སྟེ་མཇུག་མཐའ་བའི་ཀ་ཏེ་ནེ་སང་ག་ཨ་ཅཱརྱ་མ་ནེ་ཆུ་ཡ་ལྕེབས་ཏེ་ཤི་ཀྱག་ཞུ་མཁན་དང་ཏེ་ཟུག་མ་མང་པོ་ཞིག་གསུངས་འདུག། འོ་ད་ཏེ་མེན་པ་ཏེ་ནེ་ཡང་གསུང་ཚུལ་ཞིག་ཡ་དག་ས་ང་ཏང་མ་མད་གོ་རི་ཞུ་མཁན་ནི་ཏེ་ནེ་ཡང་དུས་ལ་མ་ཆག་འཇིག་མ་མང་པོ་སོང་པིན་ཟེར་འདུག། འོ་ད་མ་མད་གོ་རི་ཞུ་མཁན་པ་དག་ས་ང་ཏང་ཏེ་ནེ་ཁོ་ཡང་བློན་པོ་ཙོགས་ཤིག་ཚབ་ཞིག་ཅོས་ཏེ་དམག་དཔོན་ཅོས་ཏེ་ཀ་བ་ང་ཏང་སེ་ཕུ་དིན་ཞུ་མཁན་ཞིག་འདུག་ག། ཏེ་བོའི་ཏེ་ནེ་བདེན་པའི་མ་ག་དྷ་འོ་རྒྱལ་པོ་ཏེ་ནེ་ང་ཏང་རྒྱལ་པོ་ནང་པའི་རྒྱལ་པོ་ནི་ཀ་ནེ་ལྐོག་སྟེ་མ་ག་དྷ་དང་ཏེ་ནེ་བི་ཀྲ་མ་ཤི་ལའི་དག་ས་ཨུ་དན་ཏ་པུ་རི་གཙུག་ལག་ཁང་ཚང་མ་ཏེ་ནེ་འོ་ཟུག་ག་ཇག་སྐྱག་བཅོམ་སྐྱག་ཟེར་མཁན། འོ་ད་གཉིས་པ་འོ་ཏེ་མ་མད་གོ་རི་ཞུ་མཁན་པོ་ང་ཏང་རྒྱ་གར་ལ་ཡོང་དགོས་ཤེས་སི་དགོས་པ་རྒྱུ་མཚན་པོ་ཁོ་རང་རྒྱ་གར་ལ་ཏེ་ནེ་བདེན་པའི་ད་པད་ངན་མེད་ཏེ་ནེ་ནོར་དང་ཏེ་ནེ་གསེར་དང་ཏེ་ཟུག་མང་པོ་ཞིག་ཡོད་པ་ཏེ་བོའི་ཏེ་ནེ་འདོད་རྔམ་སེ་བཞག་སྟེ་རྒྱ་གར་ལ་ཏེ་ནེ་ཅི་ཅོས་ཀྱག་ཞུ་ན་ཁོའི་ངོ་རྒོལ་ཅོས་ཏེ་བཙན་འཛུལ་ཅོས་ཏེ་ཏེ་ནེ་ཏེ་དུས་སུ་ཏེ་ནེ་ནཱ་ལེནྡྲ་ཡང་ང་ཏང་ཆག་འཇིག་མང་པོ་ཞིག་སྐྱོན་མང་པོ་ཞིག་ཆགས་མཁན་དང་ཏེ་ནེ་ཏེ་ན་ཙོགས་ལ་དག་ས་ང་ཏང་བྲཱ་མན་ཞུ་རུ་བ་ད་མུ་སྟེགས་པ་བྲཱ་མན་གུན་ལ་ཏེ་ནེ་ནང་པའི་པ་དགེ་སློང་དང་ནང་པའི་ཆུ་ཚད་མཐོན་པོ་ཡོད་མཁན་པའི་བཞག་སྟེ་སེམས་མི་ནང་ཏེ་ནེ་ཚིག་ཅེས་དང་ཏེ་ཟུག་མང་པོ་ཡོངས་ཏེ་ཏེ་བོའི་ཀ་ནེ་ཡང་དག་ས་ང་ཏང་བྲཱ་མན་གུན་ཡང་ཏེ་ཟུག་ག་ཤི་སྐྱག་ཟེར་ཏེ་ད་མ་ནེ་གསུང་ཚུལ་མ་མང་པོ་ཞིག་ཡོད་ཀྱག། ད་ཨིན་ན་ཡང་ང་ཏང་རྒྱ་གར་རི་དག་སའི་མཁས་པ་གུན་ནི་ཏེ་ནེ་སྤྱི་ལོ་1093་ད་ང་ཏང་ཞུ་ན་བརྒྱ་ཕྲག་12་པ་ཙོགས་ཤིག་ཨིན་ན་12་པ་དང་13་པའི་ཙོགས་ཤིག་ཨིན་ན་ཏེ་ནེ་ཏུར་ཀི་ནོག་པ་དག་ས་ང་ཏང་ཨི་ཟུག་ང་ཏང་ཏུ་རུ་ཀའི་དམག་ཟེར་འདུག་པ། ཏུར་ཀི་ཤ་ལ་ཏུར་ཀིའི་དམག་ཏེ་ཡང་ནེ་ཏེ་ནེ་རྒྱལ་པོ་བག་ཏི་ཡར་ཁལ་ཇི་ཟེར་མཁན་པོའི་ཏེ་ནེ་ནཱ་ལེནྡྲའི་ཀ་ ཅི་མཛད་ཀྱག་ཟེར་ན། ད་ཁོས་ཏེ་ནེ་མ་མང་པོ་ཏེ་ནེ་མཇུག་མཐའ་བོ་ཏེ་ཟུག་ག་ཤི་ཀྱག་ཟེར་རུ་བ། ད་ཀ་ཟུག་ཞིག་ཨིན་ནའང་ད་ཏེ་བོ་ཅི་ནོག་ཟེར་ན་ཀ་ཏོ་ང་ཏང་དག་ས་དང་པོ་དང་པོ་ཏེ་ནེ་ང་ཏང་ཧུན་ཚང་ང་ཏང་དག་ས་ཧུན་ཚང་བོ་ཏེ་ནེ་བརྒྱ་ཕྲག་བདུན་པའི་ནང་ང་ཕེབས་ཏེ་ཏེ་ནེ་ཀུ་མ་ར་གུཔྟ་དང་པོ་དང་ཏེ་ནེ་ཏེ་དུས་ལ་ད་ང་ཏང་ནཱ་ལེནྡྲ་བོ་ཙ་པིག་ཡར་རྒྱས་སི་ཆུ་ཚད་མཐོན་པོ་སླེབས་ཁན་ནི་ཀ་ཡོད་ཁན་བོ། འོ་ད་ཏེ་མ་ཚད་པའི་ཏེ་ནེ་ང་ཏང་དགེ་འདུན་པ་སློབ་སྦྱོང་མཛད་ཁན་10000་དང་ཏེ་ནེ་དགེ་རྒན་ཙོགས་པོ་1510་ཡོད་ཁན་དང་། འོ་ད་ཏེ་རུ་ཏེ་ནེ་སློབ་སྦྱོང་མཛད་ད་ལ་ག་བོ་ནེ་ཕེབས་ས་ཀྱག་ཞུ་ན་ཏེ་ནེ་རྒྱ་ནག་དང་ཇ་པན་དང་ཏེ་ནེ་ཀོ་རི་ཡ་དང་ཨིན་ཌོ་ནེ་ཤི་ཡ་དང་ཏེ་ནེ་ང་ཏང་པར་ཤི་ཡ་ཞུ་ན་འོ་ད་ཏུར་ཀི་ཕྱོགས་ནེའང་ཏེ་མ་ཚད་ཏེ་ནེ་ཤྲི་ལང་ཀ་ནེ་མ་མང་པོ་ཞིག་ང་ཏང་ཅིག་ག་ཕེབས་སེ་ཀྱག་མོལ་འདུག་ག་ལེ། ཏེ་མ་ཚད་པའི་ཏེ་ནེ་ང་ཏང་ནཱ་ལེནྡྲའི་གཙུག་ལག་ཁང་པོ་ནང་པ་གཅིག་པོའི་མེན་པ། འོ་ལེ་ནང་པའི་ཏེ་ནེ་སློབ་སྦྱོང་སལ་ཅེས་གཅིག་པོ་མེན་པའང་ཏེ་ནེ་ང་ཏང་སྐར་རྩིས་ཨེས་ཊྲོ་ནོ་མི་ཞུ་ཅེས་མེན་ན། ཏེ་ནེ་དག་ས་ང་ཏང་ཨང་རྩིས་མེ་ཐ་མེ་ཊིགས། ཏེ་ནེ་ང་ཏང་དག་ས་ཅི་གའི་སྐོར་ལ་ད་ཕི་ལོ་སོ་ཕིའི་སྐོར་ལ་ཏེ་ནེ་ང་ཏང་སྨན་དང་ཏེ་ནེ་བདེན་པའི་བརྡ་སྤྲོད་དེ་སྐོར་མ་ཏེ་ནེ་ཧ་ལས་ཤེས་ཏེ་ཟུག་ག་སློབ་སྦྱོང་སལ་སའི་བསྟི་གནས་ཆེན་མོ་ཞིག་ཨིན་ནོག་གསུང་ང་མ་མཛད་འདུག། ཏེ་མ་ཚད་པའི་དག་ས་ང་ཏང་རྒྱ་གར་རི་ཧིས་ཊྲི་ནང་ཙོགས་གསུང་ང་མཛད་དེ་ནོག་ཧ་ལ་ལེ། དཔེར་ན་ནཱ་ལེནྡྲའི་ནང་དག་ས་ང་ཏང་ཨཱརྱ་བྷཊ་ཞུ་ཁན་ནོག་པ་ཀ་བོ་བདེན་པའི་པ་ད་ཨང་རྩིས་སི་ཏེ་ནེ་མེས་པོ་ཞུ་ན་ཨང་རྩིས་གོ་མ་སྲོལ་བཏོད་ད་མཛད་ཁན་ཨཱརྱ་བྷཊ་ཞུ་ཁན་བོའང་ཏེ་ནེ་ནཱ་ལེནྡྲའི་པ་ད་མཁས་པ་མཆོག་ཏུ་གྱུར་བ་ཏེ་ནེ་ནཱ་ལེནྡྲ་ཁོང་ངི་ཏེ་ནེ་ཁོང་ཏེ་ནེ་ནཱ་ལེནྡྲ་པ་ནཱ་ལེནྡྲའི་ནང་སློབ་སྦྱོང་མཛད་ཁན་ཨིན་མོལ་འདུག་ག། ཏེ་ན་ཙོགས་ལ་ང་ཏང་དག་ས་ལྟོས་ཞུ་ནོག་ལེ། ས་མུ་དྲ་གུཔྟ་ཧ་ལ་ས་མུ་དྲ་གུཔྟ་ཀ་བོ་ང་ཏང་455་ནེ་ཏེ་ནེ་467་ཚུགས་པ་གོ་མ་ཡང་ཁོང་ངི་དུས་ལ་དག་ས་ང་ཏང་ཧུ་ན་ཟེར་ཁན་གུན་ནི་ཏེ་ནེ་ཀ་བོ་ཏེ་ནེ་དམག་དཔོན་ཙོགས་པོ་ཏེ་ནེ་མ་ཧི་ཀུ་ལ་ཞུ་ཁན་བོའི་ཏེ་ནེ་ནཱ་ལེནྡྲའི་ཀ་ད་ངོ་རྒོལ་ཅོ་ཙོགས་བཙན་འཛུལ་ཅོས་ཏེ་ཏེ་ནེ་མང་པོ་ཞིག་ཤི་ཀྱག་མོལ་འདུག་པ། ཏེ་བོ་དང་པོ་ནོག་ཞུ་ནོག། ཏོ་ད་ནཱ་ལེནྡྲའི་ད་ང་ཏང་དང་པོ་ཤི་ཁན་བོ་ཀ་བོ་ཏེ་ནེ་ཧུ་ན་ཟེར་ཁན་བོ་དག་ས་ང་ཏང་སེན་ཊྲལ་ཨེ་ཤི་ཡ་ཕྱོགས་ནེ་སེན་ཊྲལ་ཨེ་ཤི་ཡ་ནེ་ཏེ་ནེ་ང་ཏང་ཊྲའི་བལ་ཅིག་གི་ཊྲའི་བལ་ཞུ་ན་ད་བདེན་པའི་ཏེ་ནེ་ང་ཏང་ཏེ་ཕྱོགས་ནེ་ཡོང་ཁན་ནི་ཏེ་ནེ་མི་རིགས་ཤིག་ཨིན་པ་སང་ཁོང་ནི་ཡང་མ་ཧྲན་ཏེ་ཤིགས་པིན་མཛད་འདུག་པ་ལེ། འོ་ད་ཏེ་བོ་ཏེ་ནེ་སྟིང་ནེ་ས་མུ་དྲ་གུཔྟས་ཏེ་ནེ་ཡང་པ་ཞིག་གསོ་ཧྲན་ཏེ་ཕུལ་ཏེ་མ་ནེ་རྒྱ་སྐྱེད་མཛད་པིན་མོལ་འདུག་པ། གཉིས་པ་བོ་ཏེ་ནེ་བརྒྱ་ཕྲག་བདུན་པའི་ནང་ང་ཡང་ང་ཏང་ནཱ་ལེནྡྲའི་ཀ་བཙན་འཛུལ་ཅོ་ཅེས་པོ་ཏེ་ནེ་གའུ་དཱས་ཟེར་ཏེ་ལེ། གའུ་དཱས་ཀ་བོ་ཏེ་ནེ་གའུ་དཱས་རཱཇ་ཝན་ཅིག་ནོག་པ་ལེ། ཀ་བོ་བེང་ག་ལི། འོ་ད་ཁོང་ཡང་གཉིས་པ་བོ་ཤིགས་པིན་མཛད་འདུག་པ། ད་ཏེ་བོ་ཏེ་ནེ་ཡང་ཞིག་གསོས་པོ་ཏེ་ནེ་ང་ཏང་ཧར་ཤ་ཝར་དན་ཞུ་ཁན་ནི་རྒྱལ་པོ་ནང་པའི་རྒྱལ་པོའི་ཏེ་ཡང་ཏེ་ནེ་བཞེངས་པིན་མོལ་འདུག་པ་ལེ། ཡང་ཏེ་བོ་ང་ཏང་ཞིག་གསོས་ཕུལ་ཏེ་པ་སྔན་མ་ལ་ལྷག་པ་མཛད་པིན་མོལ་འདུག། འོ་ད་གསུམ་པ་བོ་ཏེ་ནེ་ད་མ་ནེ་ཅང་ཅོ་མི་ཉན་ཅེས། མ་ནེ་ཁོ་རང་ད་ཐ་མ་ཐ་མའི་ཏེ་ནེ་ནཱ་ལེནྡྲ་བོ་ཏེ་ནེ་མེད་ཁན་ཆ་ཅེས་པོ་ཀ་ཟུག་ག་ཨིན་ཞུ་ན་འོ་ད་བདེན་པའི་ཏེ་ནེ་དག་ས་ང་ཏང་ཏུར་ཀི་ནེ་འོ་ཏེ་བག་ཏི་ཡར་ཁལ་ཇི་ཟེར་ཁན་ནི་ཏེ་ནེ་བདེན་པའི་ད་དམག་དཔུང་ངི་ཀ་བོ་སྤྱི་ལོ་1193་མི་ནང་ང་ད་བདེན་པའི་ཏེ་ནེ་མ་ད་ཆག་འཇིག་མ་ནེ་ད་སྐྱོན་ཆེན་མོ་ཁོ་རང་ཏེ་ནེ་ནཱ་ལེནྡྲ་མ་རྩ་མེད་ཙོགས་ཤིག་སྐྱོད་ཀག་ཞུ་ཅེས་པོ་ཏེ་བོ་ནོག། ད་ཏེ་བོ་ཡང་ཞུ་རྒྱུ་ཏེ་ཟུག་ཤིག་འདུག་ཧ་ལ་ལེ། འོ་ཏེ་བག་ཏི་ཡར་ཁལ་ཇི་ཟེར་ཁན་ནི་ཏེ་ནེ་རྒྱལ་པོ་མ་ཧྲན་ཏེ་ཁོ་ན་ཀྱག་པ་ཟུར་མོ་ཡོངས་ཀྱག་པ་ལེ། ཟུར་མོ་ཡོངས་པ་མ་ནེ་ཏེ་ནེ་མ་ནེ་ཙམ་ཐུབ་ཏེ་ཁོ་རང་གུན་ནི་ཏེ་ནེ་ཧ་ཀིམ་ཟེར་ནོག་ད་ལེ། ཧ་ཀིམ། ཧ་ཀིམ་གུན་ནི་ཀ་ནེ་ཏེ་ནེ་མ་ནེ་པ་མ་ཅད་མང་པོ་ནན་ཏེ་ཡང་མ་ནེ་མ་རྒྱལ་ཀྱག་ཟེར་འདུག་པ་ལེ། མ་རྒྱལ་ལ་ཅིག་དང་ཏེ་ནེ་འོ་ཏེ་བག་ཏི་ཡར་ཁལ་ཇི་ཡ་སུ་ཞིག་གི་ལྟོས་ཟེར་ཀྱག་ཟེར་འདུག། ད་འོ་ད་ནཱ་ལེནྡྲའི་ནང་ང་ ཏེ་ནེ་ར་ཧུ་ལ་ཤྲི་བྷ་དྲ་ཟེར་ཁན་བོ་ཀ་བ་ང་ཏང་དག་ས་དཔལ་སྒྲ་གཅན་འཛིན་བཟང་པོ། ཏེ་དུས་ལ་བ་ཏེ་ནེ་ནཱ་ལེནྡྲའི་ཏེ་ནེ་ད་ཡོད་ནང་མེད་ནང་གཙོ་ཙོགས་པོ་ང་ཏང་ཞུ་ན་པྲིན་སི་པལ། ད་སློབ་སྤྱི་ཞུ་ནང་གཟིགས་རྟོག་མཛད་ཁན་བོ་ནཱ་ལེནྡྲའི་ཀ་ཁོང་བཞུགས་ཏེ་ཡོང་འདུག་ག་ལེ། ཏེ་ནེ་ཁོང་ང་ཏེ་ནེ་བདེན་པའི་ཉེ་རང་ཟུར་མོ་རྒྱལ་བཅུག་ཅེས་སི་ཏེ་ནེ་ཁོང་ལ་ཐབས་ལམ་མང་པོ་ཞིག་ཡོད་ཀྱག་ཟེར་ར་ཅིག་ནང་། ད་བག་ཏེར་ཁལ་ཇི་ཟེར་ཁན་བོ་ཨི་ཙམ་མི་ཏེ་ནེ་པ་གྱོང་པོ་ཡོང་འདུག་ག་ལེ། ད་ཁོང་རང་ཆོས་གཅིག་པོ་ད་ཁོང་མུས་ལིམ་ཨིན་ཀ་ག་ལེ། ཁོ་རང་ཆོས་གཅིག་པོ་མ་གཏོགས་གཞན་ཆོས་ལུགས་ཀྱི་ཀ་ནེ་མ་ནེ་ཁོ་མན་མི་ཟ་ཅེས་དང་། གཞན་ཆོས་ལུགས་ཀྱི་ཏེ་ནེ་ང་ཏང་དག་ས་ཏེ་བོ་ལ་ད་མན་པ་གུན་ནི་ཀ་ནེ་མ་ནེ་མན་མི་ཟ་ཅེས་སི་ཁོའི་དམ་བཅའ་ཙོགས་ཡོད་ཚུག་ག་ལེ། ཅི་ཞུ་ན། གཞན་ཆོས་ལུགས་ཀུན་ལ་ཏེ་ནང་ནང་ཏེ་ནེ་ནང་པའི་ཆོས་ལུགས་དང་ཏེ་ཀུན་ལ་མ་ཧྲན་ཏེ་ཁོ་ཚིག་ཁན་དང་ཏེ་ནེ་མ་ནེ་ཁོ་རང་ནང་ཁོ་རང་ཏེ་ནེ་པ་ད་སེམས་ན་མི་བདེ་བ་ཡོང་འདུག་ག་ལེ། ད་ཨིན་ང་གཞན་མ་ཏེ་ནེ་ཆོས་ལུགས་ཤིག་ཏེ་ནེ་མི་མཁས་པ་ཞིག་ག་ནེ་ཡ་ང་ཏང་སྨན་པ་ཞིག་ག་ནེ་མན་ཟ་ཅེས་པོ་ད་ང་མ་ནེ་འགྲིག་ཅེས་མི་རག་ཟེར་ཅེ་ན་ཁོའི་གཟུགས་པོ་ཏེ་ནེ་ཁོའི་བག་ཏེར་ཁལ་ཇི་ཐུ་བ་ཐུ་བ་ཆེར་བ་ཁོའི་ནད་པོ་ཐུ་བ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 ་ཆེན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 ་ཅིག་ནང་ཏེ་ནེ་བདེན་པའི་ད་ཅི་ཅོ་རུག་ག་ལེ། ཁྱོ་རང་ཏེ་ནེ་དག་ས་ང་ཏང་ར་ཧུ་ལ་ཤྲི་བྷ་དྲའི་ཀ་ལེབ་འདུག་ག་ལེ། ལེབ་པ་ཅིག་ནང་ར་ཧུ་ལ་ཤྲི་བྷ་དྲ་ཏེའོ་ཟེར་འདུག་ག་ལེ། རང་ངི་ཏེ་ནེ་མན་བཏང་ན་མན་མ་ནེ་མི་ཟ་ཟེར་འདུག་ག་ལེ། ཨིན་ན་ཡང་ཁྱོ་རང་ངི་ང་རང་ཕྱོགས་སེ་ཡང་ཀ་ཟུག་ག་ཏེ་ནེ་ཐབས་ལམ་མི་ཀ་མུས་ལིམ་མི་ཕྱོགས་སེ་ཧ་ཀིམ་མི་ཕྱོགས་སེ་ཏེ་ནེ་ཐབས་ལམ་མི་ཀ་མན་ཟ་ཅེས་ཤིག་ཡོད་ན་ཏེ་ཁྱོ་རང་བསླབ་བྱ་གཏོང་ཟེར་འདུག་ག་ལེ། དག་ས་ང་ཏང་ར་ཧུལ་ཤྲི་བྷ་དྲ་ཏེའོ་ཟེར་ར་ཅིག་ན་ཏེ་ནེ་ངའི་ཀ་ནེ་ཏེ་ནེ་རང་མན་མ་ཟ་ན་འགྲིག་ཟེར་འདུག་ག་ལེ། ཏེ་ནེ་ངའི་ལག་ག་ཀོ་རན་ཅིག་ཡོད་ཟེར་འདུག་ག་ལེ། ཏེ་ཀོ་རན་བོ་ཏེ་ནེ་ཐོ་རེ་ཞག་ད་ཞག་བན་ཅིག་ཏེ་ནེ་ཏེའོ་རང་ནན། ཏེའོ་ཏེ་ནེ་ཚར་ཚར་པ་སིལ་ཟེར་འདུག་ག་ལེ། ཏེའོ་སིལ་ན་ཏེ་ནེ་ཉེ་རང་ཟུར་མོ་ཧྲན་ཏེ་ཕན་ཨིན་ཟེར་ར་ཅིག་ན། ཏེ་ནེ་དག་ས་ང་ཏང་ར་ཧུལ་ཤྲི་བྷ་དྲའི་འོ་ཏེ་ཁོང་ནི་ཆོས་ཀོ་རན་ནི་ཀ་ཏེ་ནེ་པ་སྨན་སྐུ་བ་མཛད་འདུག་ག་སྨན། སྨན་སྐུ་བ་མཛད་ད་ཅིག་ན་པ་ད་སྨན་ནི་ཆུ་སྐུ་བ་ཅིག་ན་ཏེ་ནེ་བདེན་པའི་ཅི་མཛད་འདུག་ཏེ་ནེ་འོ་ཏེ་ཤུག་ལོག་རེ་རེ་ལོག་གིན་ལོག་གིན་ཅིག་ན་ཁོའི་མཛུ་གུ་བོ་ལྕེ་ཀ་བཏང་ཀྱག་པ་ལེ། བཏང་ཅིག་ན་ཏེ་ཤུག་ལོག་ཚང་མ་ཚར་ཚར་ལ་ཞག་ཁ་ཅིག་གི་ནང་ང་ཞག་ལྔ་དྲུག་བདུན་ད་ཙམ་ཨིན་ན་ཏེ་ནང་ང་དག་ས་བག་ཏེར་ཁལ་ཇི་ཟུར་མོ་པ་སིང་རྒྱལ་འདུག་ག་ལེ། སིང་རྒྱལ་ལ་ཅིག་ན་ཏེ་ནེ་བདེན་པ་ཁོ་ད་པ་ཏེ་ནེ་ནང་པའི་ཏེ་ནེ་ད་ཨི་ཟུག་ཏེ་ནེ་མ་སྟར་ཏེ་ནེ་པ་དགེ་རྒན་ཨི་ཟུག་ཏེ་ནེ་སྐོ་ལར་ད་བདེན་པའི་ལོ་ཙཱ་བ་དྲག་པོ་ཡོད་ཀ་ཏེ་ནེ་ད་ཁོ་མ་ཧྲན་ཏེ་ཚིག་ཅེས་ཡོང་འདུག་ག། ད་ཏེ་ཚིག་ཅེས་པོའང་བརྟག་དཔྱད་ཅོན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 ་ནང་འོ་ཏེ་སྨན་ནེ་ཏེ་ནེ་རིགས་ཨི་ཙམ་མཁས་པ་གྱུར་ཅེས་པོ་ཀ་ནེ་ཏེ་ནེ་ཧ་གོ་རུག་ཟེར་ན་འོ་ད་ནཱ་ལེནྡྲ་ཏེ་ནེ་དཔེ་མཛོད་ཆེན་མོ་འདུག་ག་ལེ། ཐོག་རྩ་གསུམ་མེ་པ་དཔེ་མཛོད་ཆེན་པོ་ཡོད་པ། འོ་ཏེ་ཐོག་རྩ་གསུམ་མེ་ཏེ་དཔེ་མཛོད་དེ་ན་ཡོད་ཀ་ནེ་ཏེ་ནེ་ཀ་བསྟན་བཅོས་ཚང་མ་ཆོས་ཚང་མའི་བཞག་སྟེ་འོ་ད་ཨི་ནཱ་ལེནྡྲ་ན་ཨི་དགེ་སློང་དང་ཏེ་ནེ་པཎ་གྲུབ་དང་ཏེ་ནེ་ཨི་ད་སྨན་པ་དང་ཏེ་ཡ་ང་ཏང་ང་དག་ས་སྐར་རྩིས་ལ་ལྟ་ཁན་དང་ཨི་ཚང་མ་ཏེ་ཀ་ནེ་མཁས་པ་སོང་སྟེ་ནོག་ཟེར་ར་ཅིག་ན་ཁོ་པ་ད་ཏེ་ནཱ་ལེནྡྲ་ཏེ་ནེ་ང་ཏང་ང་དག་ས་དཔེ་མཛོད་ཁང་པ། ཏེ་ནེ་དཔེ་མཛོད་ཁང་ཅིག་ཅིག་ཡ་ང་ཏང་དྷརྨ་གན་ཇ་ཞུ་རུག་ག་ལེ། དྷརྨ་གན་ཇ། འོ་ད་པ་ནེ་འཛམ་བུ་གླིང་ངི་ནང་ང་ཏེ་ནེ་པ་དཔེ་མཛོད་ཆེ་ཤོས་པོ་ཨིན་ཟེར་འདུག་ག་ཏེ་དུས་སི། ཏེ་ནེ་གཉིས་པ་བོ་ཏེ་ནེ་ང་ཏང་ཅི་ཞུ་རུག་ཟེར་ན་ཏེ་ནེ་རཏྣ་ས་གར་ཞུ་རུག་ག་ལེ། ད་ཁོ་རང་ཨི་ཟུག་ག་ཞུ་ཅེས་པོ་ལེབ་རི་རི་ཁོ་རང་ཆ་ཚང་པའི་ད་པ་ང་ཏང་ཞུ་ན་དག་ས་ཌི་པཱརޓ་མེནཊ་ཞུ་ཅེས་མེད་ན། ཏེ་ནེ་མ་ནེ་ཏེ་ཟུག་མ་ནེ་ཐོག་རྩ་30 མཐོན་པོ་ཡོང་འདུག་ག། འོ་ཏེ་ལའི་བྲེ་རི་དཔེ་མཛོད་པོ་ཁོ་རང་ཏེ་ནེ་དྷརྨ་གན་ཇ་དཔེ་མཛོད་ཞུས་ཏེ་ཧ་ལ། ད་ཏེ་དྷརྨ་གན་ཇ་དཔེ་མཛོད་པོ་ཏེ་ནེ་ཁག་གསུམ་མི་ནང་བགོས་ཏེ་ཡོང་འདུག་ག་ལེ། ད་གཅིག་གི་ཚན་པ་ཏེ་ནེ་ང་ཏང་རཏྣ་ས་གར་ཞུ་རུག་ག་ལེ། རིན་ཆེན་ནི་མཛོད་ཙོགས་ལེ། གཅིག་གཅིག་ག་ང་ཏང་ཏེ་ནེ་རཏྣོ་དྷ་ཏི་ཞུ་རུག་ག་ལེ། ཏེ་ནེ་གཅིག་གཅིག་ག་ང་ཏང་རཏྣ་ཏེ་ནེ་ར་ཇན་ཀ་ཞུ་རུག་ག་ལེ། ར་ཇན་ཀ་ཧ་ལ་ར་ཇན་ཀ་ཟེར་ཏེ། འོ་འི་ཚང་ཀའི་ནང་ང་ཏེ་ནེ་བདེན་པ་ཕྱག་དཔེ་ནང་པའི་ཏེ་ནེ་མཁས་གྲུབ་གཉིས་ལྡན་གུན་ནི་ཏེ་ནེ་ཕྱག་དཔེ་དག་ས་ཟེར་ན་འབུམ་90ཙོགས་ཤིག་ཡོང་འདུག་ག་ལེ། འབུམ་ལག་90ཡོང་འདུག་ག་ལེ་བུག། འོ་ད་འི་ཕྱག་དཔེ་ཚང་མའི་ཏེ་ནེ་བདེན་པ་ད་འི་ནཱ་ལེནྡྲ་ན་མཁས་པ་པཎྜི་ཏ་གྱུར་ཏེ་ཟོམ་པ་ཏེ་ནེ་ཁོ་རང་ མཁས་པ་སྙན་གྲགས་བྱུང་བྱུང་མཁན་པོ་ཨིན་ན་ཏེ་ནེ་ཕྱག་དཔེ་དང་ཨིན་ན་ད་ང་ཏང་དཔེ་མཛོད་པོ་ཨིན་ནོག་ཟེར་ཏེ་ཏེ་ནེ་པད་ཁོའི་དག་ས་བག་ཏེར་ཁལ་ཇི་ཏེ་ནེ་པད་ནཱ་ལེནྡྲའི་ཀ་པད་ཏེ་ནེ་ང་ཏང་བཙན་དབང་བཅོས་ཏེ་ཏེ་ནེ་དགེ་སློང་མང་པོ་པད་གྲོངས་ཤུག་འདུག་ག། ཏེ་སྟིང་ནེ་མཁས་པ་པཎྜི་ཏ་མང་པོ་ཞིག་ཏེ་ནེ་པད་ཤོར་ཏེ་ཕེབས་དགོས་འདུག་ག། འོ་ད་ཏེའི་སྟིང་ནེ་འོ་ཏེ་ནཱ་ལེནྡྲའི་གཙུག་ལག་ཁང་ངི་ཏེ་ནེ་ང་ཏང་ཅི་ཞུ་ཆོག་ད། དག་ས་དཔེ་མཛོད་ཁང་པ་ཏེ་ནེ་པད་མེ་བཏུག་འདུག་ག་ལེ། མེ་བཏུགས་ཏེ་ཏེ་ནེ་མ་ནེ་ཟླ་བ་གསུམ་བར་དུ་ཏེ་ནེ་མེ་མ་ནེ་མ་ཆད་པིན་མོལ་འདུག་ག། ཏེ་ཙམ་ཏེ་ནེ་ཕྱག་དཔེ་མང་པོ་ཡོད་མོལ་འདུག་ག། ད་ཅི་ནང་མེད་ནང་ཏེ་ནེ་མ་ནེ་བརྒྱ་ཕྲག་ལྔ་པ་ཞུ་ནང་ཏེ་ནེ་ཡང་ང་ཏང་དཔལ་མགོན་འཕགས་པ་ཀླུ་སྒྲུབ་ཟེར་ན་བརྒྱ་ཕྲག་གཉིས་པ་དང་པོ་གཉིས་པ་ནེ་ཕར་ལ་ཏེ་ནེ་ང་ཏང་ཚུགས་ཀ་ནེ་ཏེ་ནེ་བདེན་པའི་ད་པད་རིན་ཐང་བྲལ་བའི་ཏེ་ནེ་ང་ཏང་གསུང་ཆོས་ཏེ་ནེ་རྒྱལ་བའི་བཀའ་ཏེ་ཚང་མ་བཀའ་དང་བསྟན་འགྱུར་པོ་ཚང་མ་མ་ནེ་ཁོ་རང་རྩ་མེད་སོང་སྟེ་མ་ནེ་ཚང་མའི་ཕི་ཡ་པད་ཏེ་ང་ཏང་འཛམ་བུ་གླིང་ངི་པད་རྒྱན་ཙོགས་པོ་ཁོ་རང་པད་མེ་ཚིག་པིན་མོལ་འདུག་ག་ལེ། ཏེའི་སྟིང་ནེ་བདེན་པའི་ཏེ་ནེ་དག་ས་ང་ཏང་མཉམ་པོ་མཉམ་པོ་དག་ས་ཡང་ང་ཏང་ད་གཙུག་ལག་སློབ་གཉེར་ཆེན་མོ་ཅིག་ཨུ་དན་ཏ་པུ་རི་དང་ཏེ་ནེ་བི་ཀྲམ་ཤི་ལ་གཉིས་ཀའང་ཏེ་ནེ་ཤིགས་པིན་མོལ་འདུག་ག་ལེ། འོ་ད་ཅི་ནང་མེད་ནང་དག་ས་ང་ཏང་འཛམ་བུ་གླིང་ངི་ནང་ནེ་པད་ད་ཁོ་རང་ཡོན་ཏན་ནི་ཏེ་ནེ་རྒྱན་སྤེལ་ལ་མཛད་ཅེས་སི་ཏེ་ནེ་གཙུག་ལག་སློབ་གཉེར་ཆེན་མོ་དང་འོ་ད་ཏེ་ནང་བཞིན་གྱི་ཏེ་ནེ་ང་ཏང་ཅི་ཞུ་ཆོག་ད་བདེན་པའི་རིན་ཐང་བྲལ་བའི་ཏེ་ནེ་ང་ཏང་གཏེར་མཛོད་པོ་ཚང་མ་ཏེ་མི་གཅིག་གཅིག་གི་ཏེ་ནེ་ཚིག་ཅེས་དང་མི་གཅིག་གཅིག་གི་ཏེ་ནེ་ང་རྒྱལ་དང་ཁོང་ཁྲོ་དང་ཏེ་ནེ་ང་ཏང་ཚིག་ཅེས་སི་ཀ་ནེ་ཏེ་ནེ་འཛམ་བུ་གླིང་ཡང་པད་སྟོར་སྐྱོད་པིན་མོལ་འདུག་ག་ལེ། ཅི་ཡ་ཞུ་ན་བདེན་པ་དག་ས་ང་ཏང་ཁོ་རང་ནཱ་ལེནྡྲ་ཁོ་རང་ཡང་དག་ས་ང་ཏང་སཾསྐྲྀཏ་དང་ནཱ་ཨ་ལམ་དཱ་ཟེར་ཏེ་ལེ། ད་སཾསྐྲྀཏ་ཏེ་ཚིག་གསུམ་མི་ཀ་ཏོ་བསྡུས་ཏེ་ཨིན་འདུག་ག། ཡང་ཞུ་མཁན་ཁ་ཅིག་གི་ནཱ་ཨ་ལམ་དཱ་ནཱ་ཨ་ལམ་དཱ་ཞུ་ན་བདེན་པའི་ཏེ་ནེ་ཀ་དང་དག་ས་ང་ཏང་ཡོན་ཏན་ནི་ཏེ་ནེ་པད་ཆུ་བོ་རྒྱུན་མི་འཆད་པ་ཟེར་མཁན་ནི་དོན་དག་ཨིན་མོལ་འདུག་ག་ལེ། ཡོན་ཏན་གྱི་ཆུ་བོ། ཏེ་ནེ་ཡོན་ཏན་གྱི་ཆུ་བོ་པད་རྒྱུན་མི་འཆད་པ་ཞུས་ཏེ་ད་ཡོན་ཏན་གྱི་གཙང་པོ་རྒྱུན་མི་འཆད་པ་ནང་བཞིན་ཅིག་ཨིན་མོལ་ཏེ་ད་ནཱ་ཨ་ལམ་དཱའི་དོན་དག་པོ་ཏེ་ན་ནོག། ཨིན་ནའང་ཨི་ཟུག་ནཱ་ལེནྡྲ་ཞུ་རུ་བ་ལེ། སྐྱོད་པ་སང་འོ་ད་ནཱ་ལེནྡྲའི་ཆགས་འཇིག་གི་སྐོར་ལ་འོ་ཟུག་ཞིག་ཡོད་ཀྱག། ཨིན་ནའང་ཡང་མཁས་པ་མང་པོ་ཞིག་གིས་ལྟོས་གསུང་ང་མཛད་འདུག། ནཱ་ལེནྡྲ་བོ་དག་ས་བག་ཏེར་ཁལ་ཇི་ལེབ་བེ་སང་ཏེ་ནེ་བརྒྱ་ཕྲག་གཅིག་གི་སྔ་ལ་ཏེ་ནེ་མ་ནེ་ཞིག་སྟེ་མི་རུག་ཟེར་མཁན་དང་ཞུ་མཁན་འདུག། ད་ཏེ་འོན་ཏེ་ནེ་དག་ས་ང་ཏང་མུ་སྟེགས་པའི་ཏེ་ནེ་བྲཱ་མན་གུན་ནི་ཏེ་ནེ་བདེན་པའི་ད་པད་དག་ས་ང་ཏང་ནང་པའི་ཏེ་ནེ་དགེ་སློང་ཚང་མའི་ནང་དུམ་བུ་སྤེལ་ཏེ་ད་ཐེག་ཆེན་པའི་སྡེ་ཞུ་མཁན་དང་ཐེག་དམན་ཟེར་མཁན་དང་ཏེ་ནེ་དག་ས་ང་ཏང་གསང་སྔགས་ཀྱི་སྡེ་ཟེར་ཏེ་ཏེ་ཚང་མ་པད་ཧྲེས་ཏེ་པད་ཆོ་རོག་མོ་རོག་ཅོས་ཏེ་ཏེ་ནེ་འོ་ཏེ་བྲཱ་མན་གུན་ནི་ཐབས་ཇུས་ངན་པའི་གང་ཏེ་ནེ་ཞིག་ཅུ་ཞིག་སྐྱག་ཟེར་མཁན་དང་ཏེ་ཟུག་མ་མང་པོ་ཞིག་གསུངས་འདུག། ད་གང་ཨིན་ནའང་ཏེ་ནེ་བདེན་པའི་ད་ང་ཏང་ཡ་ད་ནཱ་ལེནྡྲ་བོ་ཏེ་ནེ་རིན་ཐང་བྲལ་བའི་ཏེ་དཔེ་མཛོད་ཆེན་མོ་བོ་ཏེ་ནེ་ང་ཏང་བརྒྱ་ཕྲག་13པ་12པ་དང་13པའི་ནང་པད་ཁོ་རང་ང་ཏང་མ་ནེ་མིང་གི་མིང་ཙོགས་ཤིག་མ་གཏོགས་མིང་གི་ལྷག་མ་ཙོགས་ཤིག་མ་གཏོགས་མ་ནེ་ང་ཏང་དངོས་སུ་མཇལ་ཅེས་པད་ཏེ་བཀའ་བསྟན་བཅོས་དང་ཏེ་ནེ་པད་ཏེ་ཚང་མ་མེད་མཁན་མཛད་འདུག་ག། སྐྱོད་པ་སང་འོ་ད་འི་བོ་ཏེ་ནེ་ང་ཏང་དེ་རིང་ནེ་ཏེ་ནེ་ནཱ་ལེནྡྲའི་ད་ཆགས་རབས་དང་སྟོན་པའི་མཛད་རབས་ང་ཏང་ཟླ་བ་གཅིག་གཉིས་ནེ་ཕར་ལ་ཞུན་སྐྱོད་དོད། ཏེ་ནེ་སྟོན་པ་ཐུགས་རྗེ་ཅན་ནི་མཛད་རྣམ་ནེ་རགས་ཏེ་ནཱ་ལེནྡྲའི་ཀ་མཇུག་བསྡུས་ཏེ་ད་ཨིན་ན་བའི་ཀ་བོར་ཏེ་ད་ཨིན་ནའང་ད་ནཱ་ལེནྡྲའི་ནང་མཁས་པ་པཎ་གྲུབ་17ཡོད་ཀྱག། ད་པཎ་གྲུབ་17ནི་རྣམ་ཐར་གུན་མ་རྒྱས་པ་དང་ཡང་ང་ཏང་མ་ཡིད་འཕྲོག་པོ་དང་སེམས་མི་ནང་པ་འཇགས་ཤེས་ཡོད་ཀྱག་པ། ཏེ་ཡང་སྟིང་བཞིན་ང་ཏང་ཡང་དུས་ཚོད་ད་ཐོབ་ད་ཐོབ་ད་ཏེ་ཐོབ་ན་ཏེ་དུས་སུ་ཡང་ཚིག་བཅོས་ཏེ་ཞུ་ཅེས་སི་བརྩོན་འགྲུས་ཅན། ཚང་མ་ལ་བཀྲ་ཤིས་བདེ་ལེགས་ཞུ་ཅེས་ཨིན། ཇུ་ལེ།